ଜୁହାର ସମସ୍ତଙ୍କୁ, ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ବୁନାମା ପାଲଙ୍ଗ ଶାଗ୍। ତ କେନ୍ତାରେ ବନାଲି ଯେ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍। ତ ଚାଲୁନ୍ ଫିର୍ ଆଜିର୍ ଭିଡ଼ିଓ ଷ୍ଟାର୍ଟ କର୍ମା। ତ ଦେଖୁନ୍, ଏଟା କଢ଼େଇରେ ତେଲ୍ ଦେଇଦେଲି, ତାପରେ ତେଲ୍ ଗରମ୍ ହେଲା ପରେ ସୁର୍ଷୋ ଦେଇଦେଲି, ତାପରେ ଲେସୁନ୍ ଆଉ ଶୁଖା ମିର୍ଚା, ତାପରେ ଏଟା ବାଇଗନ୍ ଆଉ ଫୁଲକୁବିକେ ଦେଇଦେଲି, ତାପରେ ଟିକେ ଫ୍ରାଏ କର୍ମା। ଆଉ କିଛି ଟାଇମ୍ ଫ୍ରାଏ କଲା ପରେ ଟେଷ୍ଟ ହିସାବରେ ନୁନ୍ ଆଉ ହଲ୍ଦି ଦେମା। ଆଉ ଭଲସେ ଟିକେ ଫ୍ରାଏ କର୍ମା। ଟିକେ ଟିକେ ମଝିରେ ମଝିରେ ପ୍ଲେଟ୍ ଢାପି ଢାପି ତାକେ ଉଲ୍ଟେ ଉଲ୍ଟେ ଫ୍ରାଏ କରୁଥିମା, ଜଲ୍ଦି ସିଝିଯିବା। ଆଉ ଯେତେବେଲେ ବାଇଗନ୍ ତ ଜଲ୍ଦି ସିଝିଯିବା, ବାକି କୁବି ଟିକେ ଲେଟ୍ ଲାଗ୍ବା। ତ ଦେଖୁନ୍, ଟେଷ୍ଟ ହିସାବରେ ନୁନ୍ ଦେଇଦେଲି, ତାପରେ ହଲ୍ଦି ଦେଇଦେଲି, ତାପରେ ଟିକେ ଫ୍ରାଏ କର୍ମା। ପ୍ଲେଟ୍ ଢାପି ଢାପି ଟିକେ ମଝିରେ ମଝିରେ ଫ୍ରାଏ କର୍ମା। ତାପରେ କିଛି ଟାଇମ୍ ଗଲା ପରେ ସିଝିଯିବା, ଆଉ ସିଝିଗଲା ପରେ ଟମାଟୋ ଦେଇଦେମା। ଟମାଟୋକେ ବି ହେନ୍ତା ପ୍ଲେଟ୍ ଢାପି ଢାପି ମଝିରେ ମଝିରେ ଉଲ୍ଟେ ଉଲ୍ଟେ ଫ୍ରାଏ କର୍ମା। ତାପରେ ଟମାଟୋ ସିଝିଗଲା ପରେ ଶାଗ୍କେ ଦେଇଦେମା। କିଛି ଟାଇମ୍ ଗଲା ପରେ ରେଡ଼ି ହେଇଯିବା ଆମର୍ ପାଲଙ୍ଗ ଶାଗ୍। ତ ଦେଖୁନ୍, କୁବି ଅଧାଟିଆ, 60-70% ସିଝିଗଲା ପରେ ଦେଇଦେଲି ଟମାଟୋ। ତାପରେ ଟମାଟୋକେ ବି ହେନ୍ତା ଫ୍ରାଏ କର୍ମା। ମଝିରେ ମଝିରେ ପ୍ଲେଟ୍ ଢାପିକିନା ଉଲ୍ଟେ ଉଲ୍ଟେ ଫ୍ରାଏ କର୍ମା। ତାପରେ ଦେଇଦେମା ଶାଗ୍। ତ ଟମାଟୋ ବି ଅଧାଟିଆ ସିଝିଗଲା ପରେ ଦେଖୁନ୍, ଦେଇଦେଲି ପାଲଙ୍ଗ ଶାଗ୍। ଶାଗ୍କେ ଭଲସେ ଧୁଇ ଧୁଆ କରି ଟିକେ ଟିକେ କାଟିକିନା ରଖିଥିଲି। ତ ଦେଇଦେଲି ଶାଗ୍ ଆଉ ପ୍ଲେଟ୍ ଢାପିଦେମା। ନୁନ୍ ତ ଦିଆହେଇଛେ ବୋଇଲେ ପାଲଙ୍ଗ ଶାଗ୍ରୁ ହେନ୍ତା ହିଁ ପାଏନ୍ ବାହାରିବା ଆଉ ସେଥିରେ ସିଝିଯିବା। ତ ଦେଖୁନ୍, ପ୍ଲେଟ୍ ଢାପି ଦେଇକରି କିଛି ଟାଇମ୍ ଗଲା ପରେ ଶାଗ୍ ବି ଅଧାଟିଆ ସିଝିଗଲାନ। ଫିର୍ ତାକେ ଭଲସେ ଆଉ ଟିକେ ଫ୍ରାଏ କର୍ମା। ତ ଫ୍ରେଣ୍ଡସ୍, ଦେଖୁନ୍, କିଛି ଟାଇମ୍ ଗଲା ପରେ ରେଡ଼ି ହେଇଗଲା ଆମର୍ ଗୋବି ପାଲଙ୍ଗ। ତ ଇଟା ତ ଥିଲା ଆଜି ଲଞ୍ଚର ରେସିପି। ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ ଆଉ ନ୍ୟୁ ରେସିପିରେ। ତ thank you for watching, bye bye.